ܟܫܟܢ̈ܐ ܡܘܚܒ̈ܐ ܕܐܫܘܪ ܣܐܬ، ܐܝܬܠܝ ܣܒܪܐ ܡܘܒܣܡ ܠܘܟܘܢ ܒܚܙܝܬܐ ܕܐܗܐ film clip. ܗܕܝܐ ܡܛܐ ܠܗ ܥܕܢܐ ܟܕ ܡܬܢ ܩܬܘܟܘܢ ܚܕܐ ܗܡܙܡܬܐ ܒܝܕ ܡܝܩܪܐ ܐܠܝܣ ܝܠܕܐ، ܕܒܪܢܐ ܕܐܫܘܪ ܣܐܬ ܘSeven Series Front. ܡܝܩܪܐ ܐܠܝܣ ܝܠܗ ܗܡܙܘܡܐ ܒܘܬ ܙܕܩܐ ܕܐܘܡܬܐ ܐܫܘܪܝܬܐ ܓܘ ܥܝܪܩ. ܦܩܕܘܢ ܚܙܚ ܡܘܕܝ ܝܠܗ. ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪ ܣܐܬ ܒܟܠܗ ܐܘܣܬܪܠܝܐ ܘܟܠܗ ܕܘܢܝܐ، ܩܕܡܬܘܟܘܢ ܒܪܝܟܬܐ. ܡܢܕܪܫ ܐܝܩܪܐ ܓܘܪܐ ܝܠܗ ܩܬܝ، ܐܢܐ ܡܝܩܪܢܘܟܘܢ ܐܠܝܣ ܝܠܕܐ، ܕܗܘܢ ܥܡܘܟܘܢ ܩܐ ܕܐܗܐ ܚܘܪܙܐ ܚܕܬܐ ܐܕܝܘܡ ܩܕܡܬܐ ܕܫܒܬܐ. ܒܢܝ̈ ܐܘܡܬܝ، ܗܠܒܬ ܐܕܝܐ ܠܒܬܪ ܐܚܪܢܐ ܠܐ ܡܕܟܪܚ ܣܝܩܘܡܐ ܒܘܫ ܨܦܝܝ ܝܠܗ. ܐܝܢܐ ܒܢܝ̈ ܐܘܡܬܝ ܐܗܐ ܚܘܪܙܐ، ܕܐܟܝ ܬܘܢܝ ܠܝ، ܐܗܐ TV ܕܝܢ، ܐܗܐ ܐܫܘܪ ܣܐܬ، ܐܚܪܢܐ TV ܠܝܬ ܝܠܗ، ܝܥܢܝ ܩܐ TV ܠܟܠܗ ܘܒܬ ܚܙܝ ܠܗ ܚܘܪܝ ܒܚܙܝܐ ܝܘܢ. ܘܗܠܒܬ ܐܚܢܢ ܐܢܐ boxes ܒܫܪܚ ܦܠܘܝܐ ܠܐܟܐ، ܐܢܝ ܩܐ ܣܝܕܢܝ ܝܠܗ، ܩܐ ܡܠܒܘܪܢ ܝܢܐ، ܐܢܝ ܕܐܝܬܢ ܒܫܢ̈ܐ ܝܢܐ، ܫܘܠܐ ܝܢܐ، ܐܝܬܠܗܘܢ ܬܠܦܙܝܘܢ ܫܘܠܐ ܡܡܛܝܚ ܠܗܘܢ ܩܬܗ، ܘܓܪܒܚ ܐܢܐ ܙܐ free ܝܗܒܚ ܠܗܘܢ ܩܬܗ ܐܢܐ boxes، ܐܢܝ ܕܗܘܝ ܠܗܘܢ ܕܚܙܝ ܠܗ ܐܫܘܪ ܣܐܬ ܐܘܦ ܐܢܝ. ܐܝܢܐ ܐܕܝܐ available ܝܠܗ، ܐܢܝ ܕܡܨܝ ܕܐܝܬܠܗܘܢ electronic، ܥܠ ܬܠܦܘܢܐ، ܥܠ computer، ܥܠ TV، smart TV، ܡܨܝ ܚܙܝ ܠܗ ܥܠ ܐܫܘܪ ܣܐܬ، ܟܕ ܥܒܪܝܬܘܢ .com.au. ܐܝܢܐ ܗܠ boxes ܟܠܗ ܐܢܐ ܝܗܒܚ ܠܗܘܢ ܩܐ ܐܢܝ ܕܓܘ ܐܘܣܬܪܠܝܐ ܗܠܒܬ، ܡܨܝ ܚܙܝ ܠܗ. ܘܒܝܗܒܚ ܠܗ ܐܘܦ ܙܐ ܩܐ ܕܘܟܢ̈ܐ ܐܚܪ̈ܢܐ، ܐܝܟ ܕܐܝܬܠܗܘܢ boxes ܝܠܗ ܐܝܟ ܓܕܘܠܐ، ܐܝܟ ܕܘܟܢ̈ܐ ܐܚܪ̈ܢܐ ܐܝܬܢ، ܐܬܘܪ̈ܝܐ ܪܒܐ ܡܢ ܐܝܬܠܗܘܢ boxes، ܚܙܚ ܐܝܡܢ ܝܠܗ ܒܝܗܒܚ ܠܗܘܢ ܩܐ ܕܐܢܝ ܙܐ ܐܘܦ ܐܢܝ ܕܡܨܠܝ ܠܗ ܓܘ ܚܘܪܙܐ، ܩܕ ܓܘ ܕܥܬܝܕ ܚܙܝ ܠܗ. ܗܘܝ ܠܗܘܢ ܡܨܝܬܐ. ܐܝܢܐ ܐܢܝ ܕܒܐܘܪܚܐ ܕܗܢܐ ܒܚܙܝܐ ܝܘܢ ܕinternet، ܐܢܝ ܡܨܝ ܝܢܝ TV ܠܐܝܬ، ܚܙܝ ܠܗ. ܪܒܐ ܡܢ ܫܕܘܪܢ ܩܐ ܛܘܦܣܐ ܡܢ ܣܘܝܕܢ ܘܡܢ ܗܘܠܢܕ ܐܡܝܪܐ ܝܗܘܐ ܩܕ ܡܨܚ ܡܬܚ ܡܚܒܪܝܬܐ ܕܫܘܠܢܢ، ܣܒܒ ܒܚܙܝܐ ܝܘܚ ܠܐܟܐ ܓܘ ܗܘܠܢܕ، ܩܬܘܟܘܢ ܪܒܐ ܒܫܝܢܐ. ܘܒܠܫܢܐ ܕܐܬܘܪܝܐ ܗܘܐ، ܒܠܫܢܐ ܕܗܘ ܐܬܪܐ ܡܬܝ ܠܗ ܡܕܥܢܘܝܬܐ ܒEnglish، ܪܒܐ ܒܫܝܢܐ. ܐܝܢܐ ܠܐ ܗܘܝ ܙܘܕܐ ܩܐ ܛܘܦܣܐ ܠ20 ܪܦܦܐ. ܝܥܢܝ ܒܙܘܕܐ ܦܠܓܐ ܕܩܝܩܐ، ܐܠܬܚ ܡܢ ܦܠܓܐ ܕܩܝܩܐ ܓܪܓ ܗܘܝ، 15 ܠ20، ܐܢܐ ܒܐܘܪܚܐ ܕܫܟܠܐ، ܒܐܘܪܚܐ ܕܗܡܙܡܬܐ، ܒܐܘܪܚܐ ܕvideo. ܐܢܐ ܡܚܒܪܝܬܐ ܕܫܘܠܢ̈ܐ، ܬܓܪܘܬܐ. ܒܢܝ̈ ܐܘܡܬܝ ܘܐܝܢ ܐܚܪܢܐ ܡܬܚ ܐܝܟܐ ܡܢ ܡܝ ܒܝܗܒܬܝ ܫܩܠܝܬܘܢ ܩܕ ܐܗܐ ܦܝܫܐ ܡܘܟܡܠܬܐ. ܘ24 ܣܥܬ̈ܐ ܦܠܚܢܐ ܝܠܗ ܒܢܝ̈ ܐܘܡܬܝ، ܡܢܬܝܢܬܐ ܝܠܗ، ܘܥܡܐ ܐܫܘܪܝܐ TV ܠܐܝܬ ܡܨܝ ܝܢܝ ܚܘܪܙܐ، ܐܢ ܥܒܕܐ ܝܢܐ ܚܘܪܙܐ ܐܘܡܬܢܝܐ ܝܢܐ، ܨܦܝܝ ܝܢܐ، ܕܐܬܘܪܝܘܬܐ ܝܠܗ، ܝܢ ܐܝܬܠܗܘܢ ܚܘܪܙܐ ܡܪܕܘܬܢܝܐ، ܕܥܒܕܐ ܝܢܐ ܓܢܝܗܝ ܡܬܘܝܐ ܝܢܐ ܠܦܝܠܡܐ ܫܘܠܐ ܗܘܝ ܦܪܝܩܐ ܗܙܪ ܝܗܒܝ ܠܗܘܢ، ܪܒܐ ܒܚܕܘܬܐ ܡܬܚ ܠܗܘܢ. ܐܝܢܐ ܐܢܝ ܕܝܢܐ ܕܪܩܘܒܠ ܨܒܘܬܢ، ܕܪܩܘܒܠ ܕܗܩܘܝܬܢ، ܕܪܩܘܒܠ ܕܡܝܙܠܬܐ ܐܫܘܪܝܬܐ، ܠܐ ܡܨܚ ܡܬܚ ܠܗܘܢ ܡܢ ܣܒܒ ܓܢܗ ܥܠܡܐ reject ܥܒܕ ܠܗ، ܝܥܢܝ ܠܐ ܩܒܠ ܠܗ ܡܢܕܝ. ܒܕܐܗܐ ܝܠܗ ܐܫܘܪ ܣܐܬ ܒܬ ܗܘܝܐ ܚܕܐ ܐܬܘܪܝܬܐ ܬܡܙ، ܐܝܟ ܐܫܘܪ ܣܐܬ، ܘܡܪܝܐ ܐܠܗܐ ܕܗܘܐ ܡܢܗ ܘܝܠܗ ܡܢܗ ܗܠ ܐܕܝܐ ܒܢܝ̈ ܐܘܡܬܝ. ܘܐܚܪܢܐ ܟܡܐ ܕܗܡܙܡܝ ܩܝܒܐ ܕܫܘܠܐ ܐܢܝ ܘܚܛܝܬܐ ܝܢܐ، ܐܝܢܐ ܐܚܢܢ ܐܝܕܢ ܨܦܝܬܐ ܘܠܒܢ ܨܦܝܐ، ܒܪܫܚ ܠܩܕܡܝܐ. ܠܐ ܐܙܠܚ ܐܚܢܢ ܥܒܪܚ ܓܘ ܩܝܒܐ ܕܓܘ ܫܘܠܐ، ܣܒܒ ܗܘ ܫܘܠܐ ܣܛܢܐ ܝܠܗ. ܘܠܐ ܐܙܠܚ ܡܓܒܪܚ ܠܟܠ ܚܕ ܓܒܐ ܡܝ ܒܥܝ ܗܘܝ ܠܗ ܚܘܪܙܐ، ܝܐ ܒܥܝ ܫܪܟ ܡܢ ܐܫܘܪ ܣܐܬ، ܘܡܝ ܠܐ ܒܥܝ ܫܪܟ، ܐܚܢܢ ܠܝܬܠܢ ܚܝܠܐ ܠܟܠ ܚܕ ܐܢܫܐ. TV ܠܐܝܬ ܐܝܐ ܝܠܗ، ܚܘܪܙܢ ܡܙܝܕܚ ܠܗܘܢ، ܗܡܙܡܝܬܢ ܡܙܝܕܚ ܠܗܘܢ ܙܐ، ܓܠܕܘܬܐ ܒܚܙܝܬܘܢ ܩܕ ܗܠ ܐܢܐ ܪܓܘܟܘܢ ܒܠܟܐ ܟܠ ܝܘܡ ܗܘܝ ܠܝ ܚܕܐ ܗܡܙܡܬܐ ܟܪܝܬܐ ܥܠܘ. ܐܝܢܐ ܐܚܢܢ ܡܘܬܒܐ ܩܕ ܡܬܒܚ ܚܕܟܡܐ ܦܝܠܡ̈ܐ، ܚܕܟܡܐ dramas ܩܕ ܝܢܐ already ܐܢܐ ܒܢܝ̈ ܥܡܢ ܥܒܝܕܐ ܝܢܐ ܒ20 ܫܢ̈ܐ ܩܕܡ ܐܕܝܐ، 30 ܫܢ̈ܐ ܩܕܡ ܐܕܝܐ، ܚܕܟܡܐ ܡܢܗ 15 ܫܢ̈ܐ ܩܕܡ ܐܕܝܐ ܥܒܝܕܐ ܝܢܐ ܐܢܐ. ܐܝܢܐ ܡܘܬܒܐ ܝܢܐ ܠinternet ܘܕܘܟܢ̈ܐ ܐܚܪ̈ܢܐ available ܝܠܗ ܙܐ، ܩܕ ܐܢܐ ܐܘܦ ܙܐ ܐܚܢܢ ܡܨܠܘܝܐ ܚܕܟܡܐ ܡܢܗ ܡܬܘܝܚ. ܒܚܙܝܐ ܝܬܘܢ ܩܕ ܚܡܠܝܬܘܢ ܒܝܗ. ܘܙܡܪ̈ܝܬܐ ܒܢܝ̈ ܐܘܡܬܝ ܒܫܩܠܐ ܝܢܐ ܚܕ ܣܗܡܐ ܪܒܐ ܫܦܝܪܐ ܠܐܫܘܪ ܣܬ، ܐܢܐ video clips ܕܐܢܐ ܐܬܘܪ̈ܝܐ ܕܒܙܡܪܐ ܝܢܐ. ܐܬܘܪ̈ܝܐ ܪܒܐ ܐܝܬܠܗܘܢ video clips ܓܘ ܬܒܝܠ ܒܙܡܪܐ ܝܢܐ. ܡܦܫܡܢܐ ܝܠܗ ܚܕ ܙܡܪܐ ܒܚܙܝܬܘܢ maximum ܩܕ ܥܒܝܕܐ ܝܠܗ video clip ܝܢܐ ܚܡܫܐ ܝܢ ܐܫܬܐ مثلا video clip ܥܒܝܕܐ ܝܠܗ. ܐܝܢܐ ܐܝܬܢ ܙܡܪ̈ܐ ܠܐ ܝܢܐ ܥܒܝܕܐ. ܘܐܢܐ ܙܡܪ̈ܐ ܕܝܢ ܚܕܟܡܐ ܡܢܝܗܝ ܩܐ ܛܘܦܣܐ ܒܚܙܝܬ ܠܗ ܚܕ ܙܡܪܐ ܪܒܐ ܨܦܝܝ ܝܠܗ، ܐܝܬܠܗ ܙܘܕܐ ܠ100 ܙܡܪ̈ܝܬܐ، ܝܢ 200 ܙܡܪ̈ܝܬܐ ܙܡܪܝܐ ܐܝܬܠܗ، ܐܝܢܐ ܠܐ ܝܠܗ ܥܒܕܐ video clips. ܘܓܘ ܕܐܗܐ ܕܪܐ ܡܪܕܢ ܥܕܢܐ ܕܐܕܝܘܡ ܒܢܝ̈ ܐܘܡܬܝ، ܐܢܐ ܓܪܓ ܝܬܒܝ ܠܐ ܐܚܟܝ ܠaudio ܩܐ ܪܕܝܘܝ، ܠܩܠܐ ܐܚܟܝ، ܐܝܢܐ ܓܪܓ ܗܘܝ ܙܐ ܘܒܙܐ ܩܐ video clips ܩܐ ܩܪܝܥܝܬܐ، ܩܐ ܬܠܒܙܝܘܢ̈ܐ، ܩܐ media ܐܬܘܪܝܬܐ. ܓܪܓ ܐܢܐ ܙܡܪ̈ܐ ܕܝܢ ܙܐ ܬܚܡܢܝ ܚܕܟܡܐ ܒܘܫ ܙܘܕܐ ܐܟܠܝ ܚܡ، ܕܙܘܕܐ ܡܙܝܕܝ ܙܡܪ̈ܝܬܐ ܫܦܝܪ̈ܐ ܡܬܝ ܠܗܘܢ ܠvideo، clip ܩܕ ܦܠܛܝ ܠܬܠܒܙܝܘܢ، ܠܬܠܒܙܝܘܢ̈ܐ ܦܪ̈ܝܫܐ ܦܪ̈ܝܫܐ. ܒܢܝ̈ ܐܘܡܬܝ ܐܘܦ ܙܐ ܒܫܪܚ ܡܬܘܝ ܚܘܪܙܐ ܐܚܪܢܐ، ܝܥܢܝ ܕܐܣܝܪܐ ܝܢܐ ܗܠ ܬܫܥܝܬܐ ܘܡܪܕܘܬܐ ܐܬܘܪܝܬܐ. ܐܝܬܠܢ ܪܒܐ ܒܢܝ̈ ܐܘܡܬܝ ܓܘ list، ܐܝܢܐ ܐܚܪܢܐ، ܐܢܐ ܬܪܝ ܝܪ̈ܚܐ ܥܒܝܪ̈ܐ ܒܢܝ̈ ܐܘܡܬܝ ܝܗܘܐ ܟܠܗ ܝܪ̈ܚܐ ܕܓܪܒܝܬܐ، ܕܝܘܚ ܓܪܘܒܐ، ܡܛܝܚ ܟܡܐ ܝܘܡܢ̈ܐ، ܝܥܢܝ ܒܬܪ ܕܝܗ ܒܬ ܗܘܝܢܝ ܩܘܪܒܐ ܬܪܝ ܝܪ̈ܚܐ ܩܕ ܐܢܐ ܓܪܒܝܬܐ ܗܘܝܐ ܝܢܐ، ܡܢܬܝܢܬܐ ܝܠܗ، ܨܦܝܝ ܝܠܗ، ܘܥܡ ܐܫܘܪܝܐ ܗܘܐ ܡܢܗ ܠܚܕܪܘܢܗ، ܐܢܝ ܕܡܚܘܒܐ ܝܢܐ ܕܗܘܝ ܓܘ ܕܐܗܐ ܚܩܠܐ ܐܫܘܪܝܬܐ، ܓܘ ܐܬܘܪܝܘܬܐ. ܒܢܝ̈ ܐܘܡܬܝ ܐܚܢܢ ܓܘ ܡܕܝܢܬܐ ܐܝܬܠܢ ܕܘܟܐ ܕܥܒܕܚ ܐܚܢܢ ܐܢܐ ܗܡܙܡܝܬܢ ܡܢ ܡܕܝܢܬܐ ܥܒܕܚ ܡܢ ܓܢܗ ܡܢ center ܡܢ CBD. ܐܝܢܐ ܐܢܐ ܗܘܝܐ ܝܠܗ ܪܒܐ ܪܚܩܐ ܩܐ ܪܒܐ ܐܫܘܪ̈ܝܐ ܕܝܢ ܓܘ ܣܝܕܢܝ ܩܐ ܛܘܦܣܐ، ܕܚܕܟܡܐ ܡܢܝܗܝ ܒܥܝ ܐܢܝ ܒܚܝܐ ܝܢܐ ܚܨܬ، ܪܚܩܐ ܡܐܟܐ. ܘܟܬܘܢ ܠܗ ܩܬܝ ܚܨܬ ܚܫܬܐ، ܚܨܬ ܐܬܝܬܐ، ܩܕ ܩܐ ܛܘܦܣܐ ܚܕ ܡܢܝܗܝ ܒܥܝ ܗܡܙܡܝ. ܐܝܢܐ ܐܚܢܢ ܥܒܕܚ ܚܕ ܡܢܕܝ ܠܓܘ ܕܐܢܘ، ܓܘ ܡܪܘܐ ܕܣܝܕܢܝ، ܕܗܘܝ ܠܢ ܚܕ ܕܘܟܐ ܙܥܘܪܬܐ ܚܕ ܓܗܐ ܒܥܝ ܚܕ ܗܡܙܡܬܐ ܗܘܝ ܠܢ، ܝܐ ܕܘܟܢܐ ܕܓܢܝܗܝ، ܝܐ ܐܢ ܝܢܐ ܥܕܬ̈ܐ ܡܫܘܦܢ̈ܐ ܕܓܢܝܗܝ، ܐܢܝ ܐܝܬܠܗܘܢ ܫܘܦܐ، ܐܢ ܐܝܬܠܗܘܢ ܓܪܫܢܐ ܝܐ ܠܝܬܠܗܘܢ، ܝܐ ܐܚܢܢ ܡܫܕܪܚ ܓܪܫܢܐ، ܩܕ ܐܢ ܐܝܬܠܗܘܢ ܒܥܘܝܬ̈ܐ ܡܕܥܝ ܠܗܘܢ ܪܒܐ ܒܫܝܢܐ. ܡܚܒܪܝܬ̈ܐ ܘܚܘܒܪ̈ܐ ܒܢܝ̈ ܐܘܡܬܝ ܬܒܝܠܝ̈ܐ ܐܚܢܢ ܟܠܗ ܫܘܬܐܣ ܠܐ ܡܨܚ ܬܢܚ ܠܗܘܢ. ܬܒܝܠ، ܟܠ ܐܬܘܪ̈ܝܐ ܕܝܢ ܐܝܬܠܗܘܢ media ܓܘ ܐܬܪ̈ܘܬܐ ܕܓܢܝܗܝ، ܐܝܢܐ ܐܚܢܢ ܩܐ ܣܝܕܢܝ ܘܡܨܚ ܬܢܚ ܩܐ ܛܘܦܣܐ، ܝܐ ܡܚܒܪܝܬ̈ܐ ܩܐ ܛܘܦܣܐ ܕܡܠܒܘܪܢ ܓܘ ܕܥܬܝܕ، ܡܬܚ ܠܗ ܩܕ ܡܘܫܩܠܐ ܠܫܘܦܐ ܩܐ ܛܘܦܣܐ ܐܝ ܙܐ ܒܥܝܐ ܠܗ ܚܕ ܦܪܨܘܦܐ ܩܕ ܐܢܐ ܡܚܒܪܝܬ̈ܐ ܡܛܝ ܥܠܗ، ܩܕ ܫܘܬܐܣ̈ܐ ܝܐ ܥܕܬ̈ܐ ܡܘ ܥܒܕܐ ܝܢܐ. ܫܒܥܝܬ ܚܒܪ̈ܢܐ ܦܝܫܝ ܬܘܢܝܐ. ܐܝܢܐ ܒܢܝ̈ ܐܘܡܬܝ ܐܫܘܪ ܣܬ ܐܚܪܢܐ ܝܠܗ ܩܐ ܚܠܡܬ ܕܟܠܗ ܥܡܐ ܐܬܘܪܝܐ. ܐܚܟܝ ܐܢܐ ܒܢܝܫܐ ܕܝܢ ܒܢܝ̈ ܐܘܡܬܝ ܒܙܘܕܐ ܝܠܗ، ܫܒܘܩ ܡܢ ܕܐܗܐ ܒܬ ܗܘܝ ܠܢ ܚܕ ܐܚܪܬܐ ܐܝܓܗ ܕܐܚܢܢ ܐܗܐ conference ܫܩܠ ܓܘ ܝܦܢ، ܒܬ ܦܝܫܐ ܒܙܩܬܐ ܡܢ ܬܡܐ. ܦܝܫܐ ܫܘܕܪܬܐ ܡܢ ܬܡܐ ܡܢ ܛܘܟܝܘ، ܒܬܪ ܕܗܘ ܫܘܠܛܢܐ ܐܫܘܪܝܐ ܒܣܪܓܘܢܘܬܐ ܦܐܫ ܫܘܬܐܣܐ ܒܢܝ̈ ܐܘܡܬܝ. ܘܐܢܐ ܓܘܕܝܬ̈ܐ ܐܚܪ̈ܝܐ ܒܢܝ̈ ܐܘܡܬܝ ܕܝܠܗ ܓܘ ܒܪܩܩܐ ܒܫܩܠܐ ܫܘܦܐ، ܐܝܢܐ ܐܡܪܝܟܝ̈ܐ ܡܢܕܪܫ ܒܓ ܒܕܐܢܐ ܡܗܢ̈ܐ ܕܐܝܪܢ ܫܘܠܐ ܡܢܕܪܫ ܓܘܪܝ ܠܐܝܪܢ، ܘܚܪܬܐ ܓܘ ܥܝܪܩ، ܒܐܘܪܚܐ ܕܥܝܪܩ، ܡܙܝܕܝ ܠܗ ܚܝܠܐ ܬܡܐ ܡܢܕܪܫ، ܐܗܐ ܣܒܒ ܐܚܪܢܐ ܒܬ ܗܘܝ ܫܘܚܠܦ̈ܐ ܪܒܐ ܒܘܫ ܚܝܠܢ̈ܐ ܥܡ ܐܫܘܪܝܐ، ܐܚܢܢ already، ܝܥܢܝ ܗܙܪܢ ܡܘܚܒܪܚ، ܩܕ ܨܒܘܬܢ ܠܐ ܝܗܘܐ ܡܛܝܬܐ، ܗܩܘܬܢ ܠܐ ܝܗܘܐ ܡܛܝܬܐ، ܡܢܕܪܫ ܦܠܘܛ ܥܒܝܕܐ ܠܗܘܢ ܓܘ ܥܝܪܩ ܩܐ ܒܝܠ ܩܘܪܕܝܐ، ܒܝܠ ܣܘܢܝܐ، ܒܝܠ ܫܝܥܝܐ ܥܒܝܕܐ ܠܗܘܢ، ܩܐ ܐܫܘܪܝܐ ܠܐ ܦܠܛ ܠܗܘܢ ܓܘ ܫܘܠܛܢܐ ܕܒܓܕܕ ܠܐ ܝܗܒܠ ܠܗ federal region ܩܐ ܐܬܘܪ̈ܝܐ. ܐܝܢܐ ܐܢ ܐܚܢܢ ܒܥܝܚ، ܓܘ ܕܐܗܐ، ܒܢܝ̈ ܐܘܡܬܝ ܐܘ ܡܢܕܝ ܕܠܐܙܡ ܝܠܗ، ܦܝܫܐ ܝܠܗ ܡܘܩܪܒܐ ܩܬܗ. ܐܡܪܝܟܐ ܒܝܕܥܝܐ ܝܠܗ ܒܢܝ̈ ܐܘܡܬܝ. ܝܘܪܘܦ ܒܝܕܥܝܐ ܝܠܗ. ܪܘܣܝܐ ܒܝܕܥܝܐ ܝܠܗ، China ܒܝܕܥܝܐ ܝܠܗ، ܝܦܢ ܒܝܕܥܝܐ ܝܠܗ، ܐܢܕܝܐ ܒܝܕܥܝܐ ܝܠܗ، ܩܕ ܐܚܢܢ ܐܬܪ̈ܘܬܐ ܥܪ̈ܒܝܐ ܒܝܕܥܝܐ ܝܢܐ، ܐܝܟ ܕܐܡܪܚ ܣܘܥܘܕܝܐ ܕܝܘܚ ܗܡܙܘܡܐ ܡܢܗ، ܐܚܢܢ ܢܝܫܢ ܡܘ ܝܠܗ، ܡܘ ܒܥܝܚ ܬܡܐ. ܗܘܝ ܠܢ ܗܝ ܒܨܘܪܬܐ ܚܕ ܐܩܠܝܡܐ ܐܬܘܪܝܐ ܓܘ ܓܪܒܝܐ. ܩܕ ܥܠܡܢ ܓܡܥ، 1.5 ܡܠܝܘܢ، 2 ܡܠܝܘܢ ܐܫܘܪ̈ܝܐ ܓܡܥܝ ܡܢ ܕܘܢܝܐ ܝܬܒܝ ܬܡܐ. ܘܐܬܘܪ̈ܝܐ ܕܝܢܐ ܓܘ ܓܠܘܬܐ، ܕܝܗܘܐ ܚܕܝܐ ܓܘ ܓܠܘܬܐ، ܒܢܝ̈ ܐܘܡܬܝ، ܡܨܢ ܚܬܝܬܘܬܐ ܒܚܛܪܓܡܘܬܐ ܐܡܪܢ ܪܒܐ ܡܢܘܟܘܢ ܦܝܫܐ ܝܬܘܢ ܡܘܚܠܛܐ. ܒܕܐܢܝ ܕܓܢܝܗܝ ܥܒܕܐ ܝܢܐ ܩܬܘܟܘܢ ܪ̈ܫܢܐ، ܕܒܪܢܐ، ܡܚܠܘܛܘܟܘܢ ܝܢܐ. ܐܢܝ ܒܐܘܪܚܐ ܚܠܛܐ ܦܠܝܚܐ ܝܢܐ، ܠܐ ܝܢܐ ܠܚܕܐ ܐܘܪܚܐ ܐܠܗܝܬܐ ܨܦܝܬܐ ܫܚܝܬܐ ܩܐ ܨܒܘܬܘܟܘܢ. ܘܣܡܐ ܙܘܕܐ ܐܢ ܬܢܢܘܟܘܢ ܒܢܘܡܬܝ ܬܘܚܡܢܐ ܝܢܐ ܠܢܟܣܐ، ܝܥܢܝ ܙܘܙ̈ܐ، ܩܐ ܓܝܒܬ̈ܐ، ܪܒܐ ܡܢܘܟܘܢ ܠܐ ܣܙܓܪܝ. ܐܝܢܐ ܐܢܐ ܗܡܘܢ ܪܒܐ ܡܢܘܟܘܢ ܣܙܓܪܝ. ܘܐܗܐ ܫܪܪܐ ܝܠܗ ܒܢܘܡܬܝ، ܕܪܒܐ ܡܢܗ ܦܠܝܚܐ ܝܢܐ ܩܐ ܗܢܝܢ̈ܐ ܦܪܨܘܦܝ̈ܐ ܕܓܢܗ، ܡܩܘܝܬܐ ܕܓܢܗ، ܫܡܐ ܕܓܢܗ ܡܣܩܝ ܠܗ. ܝܥܢܝ ܥܒܕܝ ܠܘܟܘܢ ܚܠܩܝ̈ܬܐ ܕܣܝܡܠܬܐ ܘܝܣܩܝ، ܘܚܪܬܐ ܡܚܝ ܓܘ ܪܫܘܟܘܢ. ܠܝܬ ܐܗܐ ܡܢܕܝ ܩܕ ܗܘܝ ܛܠܝܒܐ ܩܐ ܐܬܘܪ ܗܩܘܝܬܐ. ܐܗܐ ܡܢܕܝ ܠܝܬ. ܝܥܢܝ ܛܠܒܝ ܠܗ ܐܬܘܪ، ܛܠܒܝ ܚܕ ܡܢܕܝ ܩܐ ܐܬܘܪܝܘܬܐ ܩܕ ܕܓܢܗ ܝܠܗ. ܠܐ ܒܥܝ. ܒܘܫ ܗܣܢܝܐ ܒܚܙܝܐ ܝܘܢ ܦܠܚܝ ܡܢ ܕܐܢܝ ܕܝܢܐ ܙܒܛܘܢܐ ܐܪܥܐ ܕܐܬܘܪ. ܕܩܢܝ ܚܕ ܡܢܕܝ ܙܥܘܪܐ. ܐܝܢܐ ܐܗܐ ܠܐ ܓܪܫܐ ܪܒܐ ܒܢܘܡܬܝ، ܚܪܬܐ ܦܝܫܐ ܬܘܡܙܬܐ، ܝܥܢܝ ܐܢܝ ܓܪܓ ܝܕܥܝ ܚܕ ܝܘܡܐ ܬܪܥܐ ܦܐܫ ܬܘܚܬܚܐ. ܡܢܝ ܒܚܙܚ. ܘܐܢܝ ܒܚܙܝ. ܡܢ ܣܒܒ ܠܐ ܗܘܝܐ ܒܢܘܡܬܝ ܐܝܐ ܕܐܙܠ ܠܩܕܡܐ ܘܠܩܕܡܐ ܘܠܩܕܡܐ ܘܩܐ ܫܢ̈ܐ ܐܚܪ̈ܢܐ. ܒܣ ܒܐܡܪܐ ܐܚܪܢܐ ܐܢܓܠܣܢܝܐ ܒܐܡܪܐ enough is enough، ܐܚܪܢܐ ܒܣܐ، ܒܣܐ. ܘܡܢܕܝ ܕܒܣܐ ܝܠܗ ܐܚܪܢܐ ܒܣܐ. ܦܠܛܝ ܕܣܝܬ̈ܐ ܐܬܘܪ̈ܝܐ ܐܘܡܬܢܝ̈ܐ ܠܒܝܫܐ ܠܒܝܫܬܐ ܨܦܝܬܐ خالص ܕܐܬܘܪ̈ܝܐ ܐܝܟ ܒܪܝܠܝܢ، ܙܘܠܠ، ܠܒܐ ܨܦܝܐ، ܐܢܝ ܠܐ ܫܒܩܝ ܗܕܟܐ ܐܢܫ̈ܐ ܦܠܚܝ ܓܘ ܡܫܛܚܐ ܐܚܪܢܐ. ܣܒܒ ܐܢܐ ܦܠܚܐ ܝܢܐ ܩܐ ܕܫܡܢ، ܕܫܡܢ ܡܥܒܘܪܢܐ ܓܘ ܒܝܬܐ ܐܬܘܪܝܐ، ܥܒܕܐ ܝܢܐ ܚܘܙܕܓܐ ܓܘܪܐ ܒܢܘܡܬܝ، ܥܒܕܐ ܝܢܐ ܥܠܕܝܬܐ، mislead ܥܒܕܐ ܝܢܐ ܥܠܡܐ، ܠܒܘܢܐ ܚܕ ܐܘܪܚܐ ܚܠܛܐ، ܡܢ ܕܗܝ ܐܘܪܚܐ ܕܓܪܓ ܓܘ ܩܐ ܛܘܦܣܐ ܝܠܗ ܚܕ ܫܪܝܪܬܐ ܝܠܗ ܩܕ ܝܡܝܢܐ، ܐܢܐ ܩܐ ܥܠܡܐ ܠܒܘܢܐ ܝܢܐ ܠܣܡܠܐ، ܡܚܠܘܛܐ ܝܢܐ. ܘܐܢܐ ܐܘܪ̈ܚܬܐ ܒܢܘܡܬܝ ܠܐ ܝܢܐ parallel، ܝܥܢܝ موازي ܕܐܘܝܕܠܐ ܒܪܫ ܚܕ، ܕܦܢ ܕܐܘܝܕܠܐ، ܩܕ ܚܪܬܐ ܕܥܪ ܓܠܕܐ ܫܘܪܬ ܠܕܐ ܐܚܪܬܐ. ܠܐ، ܒܪܫ ܚܕ ܝܠܗ ܐܝܟ V ܕEnglish، ܐܝܟ V، ܐܝܟ ܫܒܥܐ ܕعربي. ܚܕ ܗܠ ܒܪܚܩܐ ܝܢܐ، ܒܪܚܩܐ، ܓܗ ܕܡܝ ܕܪܬ ܠܗ ܡܢ ܕܗܝ ܐܘܪܚܐ ܚܠܛܐ ܘܡܕܪܬ ܠܗ ܠܣܝܦܪ ܘܡܢܕܪܫ ܡܝܬ ܠܗ، ܡܕܪܬ ܠܗ ܡܢ ܫܪܝܪܬܐ ܕܝܡܝܢܐ، ܪܒܐ ܒܓܪܫܐ. ܒܝܕܥܝܐ ܝܠܗ ܪܒܐ ܡܢ ܐܢܝ ܕܝܢܐ ܡܚܠܘܛܐ ܓܘ ܡܫܛܚܐ، ܕܝܢܐ ܛܘܠܐ ܓܘ ܕܐܗܐ ܡܝܕܢ، ܒܝܕܥܝܐ ܝܢܐ ܓܢܗ ܡܢܝ ܝܢܐ. ܐܚܢܢ ܐܕܝܐ ܡܢ ܫܢܬܐ 2005 ܠܐܕܝܐ ܒܢܘܡܬܝ، ܡܢ ܕܐܝ ܕconstitution ܕعراق ܦܝܫ ܠܗ ܩܪܝܐ ܓܘ عراق ܘܡܢ ܕܐܝ ܗܠ ܐܕܝܐ ܝܕܥ ܠܢ 133 ܓܢܝ̈ܐ ܒܢܘܡܬܝ ܗܠ ܐܕܝܐ ܫܡܝܗܝ ܓܘ list ܝܠܗ. ܐܢܐ ܝܢܐ ܡܩܕܢ̈ܐ ܕܐܬܘܪܝܘܬܐ، ܐܢܐ ܝܢܐ ܣܢܝܢ̈ܐ ܕܐܬܘܪܝܘܬܐ ܡܢ ܠܒܗ، ܐܢܐ ܝܢܐ ܕܫܡܢ ܕܐܬܘܪ̈ܝܐ. ܐܝܢܐ ܥܒܝܪܐ ܓܘ ܒܝܬܐ ܐܬܘܪܝܐ ܘܫܩܝܠܐ ܕܘܟܢ̈ܐ ܘܫܡܢ̈ܐ ܩܕ ܠܐ ܗܡܢ، ܐܝܟ ܕܐܢܐ ܒܕܡܝܐ ܝܢܐ ܠܕܐܢܐ ܦܘܠܝܛܝܩܝ̈ܐ ܕعراق ܡܘ ܝܢܐ ܥܪ̈ܒܝܐ، ܠܐ ܝܗܘܘ ܗܡܘܢܐ ܚܕ ܝܘܡܐ ܐܬܝ ܗܟܡܝ ܒܫܘܦܐ ܕܨܕܡ. ܘܐܢܐ ܣܢ ܠܐ ܝܢܐ ܚܫܝܚܐ ܚܕܟܡܐ ܡܢܝܗܝ ܣܢ ܕܥܒܪܝ ܓܘ ܚܘܟܡܐ. ܐܝܢܐ ܐܬܐ ܠܗܘܢ ܘܓܢܒ̈ܐ ܘܩܫܚܫܝ ܘܥܠܕܝܢ̈ܐ. ܚܕܟܡܐ ܡܢܝܗܝ ܩܕ ܒܠܟܐ ܙܒܢܝ ܗܘܘ ܚܕ ܕܢܬܐ ܓܘ ܒܓܕܕ ܩܕ ܨܓܘ ܓܕܢܝ ܫܪܓܡܐ. ܐܕܝܐ ܝܬܝܒܐ ܗܘܝܐ ܝܢܐ ܘܙܝܪ̈ܐ ܓܘ عراق. ܘܕܘܠܬܐ ܕعراق ܒܐܡܐ ܕܒܠܝܘܢ̈ܐ ܕܘܠܪ̈ܐ ܓܢܝܒܬܐ ܬܠܝܩܬܐ. ܕܠܐܟܐ ܝܠܗ ܒܢܘܡܬܝ، ܥܡܐ ܐܬܘܪܝܐ ܗܫܝܪ ܗܘܐ ܙܗܝܪܐ. ܐܢܝ ܠܐ ܝܗܘܐ ܛܠܒܢ̈ܐ ܕܗܩܘܝܬܘܟܘܢ، ܘܠܐ ܝܢܐ ܘܠܐ ܗܘܝ. ܒܬ ܐܬܝ ܒܓܘܠ̈ܐ ܦܪ̈ܝܫܐ، ܒܬ ܐܬܝ ܒܩܠܡ̈ܐ ܦܪ̈ܝܫܐ، ܘܚܕܟܡܐ ܡܢܝܗܝ ܐܝܬ ܠܗܘܢ، ܐܢܝ ܐܝܬ ܠܗܘܢ agent ܟܬܒ̈ܐ ܝܢܐ، ܗܠ ܓܘ ܥܡܐ ܐܬܘܪܝܐ، ܫܡܐ ܐܬܘܪܝܐ ܡܦܠܚܝ، ܘܟܬܒܝ ܒعربي، ܘܒܬ ܥܒܪܝ ܓܘ ܦܝܠܣܘܦܝܐ ܘܓܘ ܗܡܙܡܝܬ̈ܐ ܩܕ ܫܚܠܦܝ ܠܘܟ، ܥܠܕܝ ܠܘܟ. ܦܠܢ ܟܬܒܐ ܫܛܪܢܐ ܘܦܠܢ ܟܬܒܐ ܨܘܢܐ ܘܦܠܢ ܟܬܒܐ، ܐܢܐ ܟܠ ܕܐܢܝ agent ܕܐܢܝ ܝܢܐ ܒܢܘܡܬܝ. ܘܐܚܪ̈ܢܐ ܐܚܪ̈ܢܐ ܡܢ ܥܕܬܐ ܟܠܕܝܬܐ، ܡܢ ܥܕܬܐ ܣܘܪܝܢܝܬܐ، ܚܕܟܡܐ ܟܬܒ̈ܐ ܝܢܐ ܒܢܘܡܬܝ ܒعربي ܩܪܝܬܘܢ ܣܢ، ܝܥܢܝ ܐܘܦ ܙܒܠܐ، ܐܘܦ ܙܒܠܐ ܒܢܘܡܬܝ ܠܐ ܩܒܠ ܠܗܘܢ ܐܢܐ، ܐܘܦ ܙܒܠܐ ܒܬ ܬܢܝ ܠܐ ܪܦܝ ܡܘܪܘܢ ܐܢܐ ܓܘ، ܣܒܒ ܐܢܐ ܙܒܠܐ ܙܐ ܐܝܬ ܠܗ ܐܝܩܪܐ ܕܓܢܗ. ܐܢܐ ܓܪܓ ܐܚܟܝ ܡܘܚܕܐ، ܐܢ ܟܬܒ̈ܐ، ܐܢ ܟܬܝܒ̈ܬܐ. ܣܒܒ ܚܕ ܡܢܕܝ ܠܐ ܫܩܠ ܛܥܡܐ ܡܢܗ. ܐܢ ܚܕ ܩܘܪܕܝܐ ܟܬܒ ܠܗܘܢ، ܠܐ ܝܠܗ ܡܬܠ ܩܘܪܕܝܐ ܝܠܗ، ܢܘܟܪܝܐ ܕܫܡܢܢ ܝܠܗ. ܚܕ ܥܪܒܝܐ ܟܬܒ ܠܗܘܢ، ܢܘܟܪܝܐ ܝܠܗ، ܟܬܒ ܕܐܟܝ ܒܥܝ. ܚܕ ܦܪܣܝܐ، ܚܕ ܬܘܪܟܝܐ، ܚܕ ܝܘܪܘܦܢܝܐ، ܠܐ ܝܠܗ ܡܚܠܐ. ܐܝܢܐ ܐܢܐ ܡܢ ܒܝܬܐ ܐܬܘܪܝܐ ܦܠܝܛܐ ܝܢܐ. ܘܒܟܬܒܐ ܗܕܟܐ ܕܪܩܘܒܠ ܕܐܬܘܪܝܘܬܐ ܒܚܦܨܠܗ ܦܪܐ، ܒܟܬܒܐ ܝܢܐ ܒܢܝ̈ ܐܘܡܬܝ ܒܚܫܒܬܐ ܐܗܐ ܫܦܝܪܐ ܒܟܬܒܐ ܝܢܐ. ܝܥܢܝ ܠܚܡ، ܐܝܢܐ ܠܐ، ܢܝܫܐ ܩܢܬܐ ܕܐܝ ܫܩܠܝܬܘܢ ܒܢܝ̈ ܐܘܡܬܝ، read between the line، ܝܠܗ ܡܚܠܛܐ ܕܥܡܐ، ܘܩܕ agent ܕܐܢܝ ܡܚܪܒܢ̈ܐ ܕܗܘܝܐ ܝܢܐ ܒܢܝ̈ ܐܘܡܬܝ ܗܠ ܕܡܝ ܗܘܐ. ܠܐ ܝܢܐ ܩܐ ܨܒܘܬܐ، ܝܠܗ ܩܐ ܡܚܠܛܐ، ܩܐ brainwash. ܬܚܡܘܢܐ ܝܠܗ ܠܐ ܝܠܗ ܝܘܡܐ ܕܐܟܝ ܐܕܝܐ ܐܫܘܪ̈ܝܐ ܪܓܫ ܠܗܘܢ ܒܚܠܛܢ ܩܐ ܛܘܦܣܐ ܘܒܚܝܢܬܘܬܝܗܝ ܪܓܫ ܠܗܘܢ، ܡܘ ܥܒܕܚ ܫܘܚܠܦܐ، ܩܬܘ ܕܝܠܗ ܚܕܟܡܐ ܫܘܚܠܦ̈ܐ ܓܘ ܒܫܦܪܢܝ ܠܗ، ܐܝ ܒܘܩܬܐ ܒܣܩܠܝ ܠܗ ܒܩܨ ܐܬܘܪ̈ܝܐ ܠܐ، ܝܐ ܠܐ ܝܠܗ ܩܡܬܐ، ܐܝ ܚܕ ܒܘܩܬܐ ܐܚܪܬܐ ܝܠܗ. ܠܐ، ܠܐ، ܗܘ ܒܘܩܬܐ ܝܠܗ. ܐܝ ܒܘܩܬܐ ܝܠܗ، ܗܘ ܒܘܩܬܐ ܝܠܗ. ܐܢܐ ܫܚܠܘܦܘܢ ܝܢܐ. ܗܠ ܗܘ ܡܢܕܝ، ܝܥܢܝ، ܓܘ ܗܘ ܡܢܕܝ ܝܠܗ، ܩܢܬܐ ܗܘ ܡܢܕܝ ܝܠܗ. ܠܝܬ ܚܕ ܡܢܕܝ ܩܡ ܐܫܘܪܝܐ. ܝܠܗ ܚܝܢ̈ܐ، ܙܒܢܢ̈ܐ، ܥܠܕܝܢ̈ܐ، ܥܛܪ̈ܐ. ܥܝܒܐ ܐܠܗ. ܐܚܢܢ ܐܝܬܠܢ ܘܠܝܬܐ ܕܒܢܝ̈ ܐܘܡܬܝ ܕܗܡܙܡܚ. ܟܠ ܚܕ ܕܝܠܗ activist، lobbyist، ܦܠܚܐ ܩܐ ܗܩܘܬܐ ܕܠܐ ܗܩܘܬܐ. ܡܪܝܐ ܐܠܗܐ، ܒܢܝ̈ ܐܘܡܬܝ ܠܐ ܝܠܗ ܐܚܟܝ ܩܐ ܟܗܢܘܬܐ ܘܟܗܢ̈ܐ ܒܬ ܝܗܒܠ ܚܝܠܐ ܘܫܘܠܐ. ܐܢܝ ܗܐ، ܐܢܝ ܦܪܝܫܐ ܝܠܗ ܕܗܘܝ ܟܗܢ̈ܐ، ܕܗܘܝ ܟܪܘܙܐ، ܘܗܘܝ ܙܐ missionary ܙܐ. ܐܝܢܐ ܐܘܦ ܥܠܡܝܐ ܡܨܝ ܗܘܝ ܗܡ missionary، ܗܡ ܟܬܒ̈ܐ، ܗܡ ܦܠܚ̈ܐ، ܐܘܦ ܙܐ ܩܐ ܨܒܘܬܐ ܦܠܚܝ. ܝܥܢܝ ܡܪܝܐ ܐܠܗܐ ܠܐ، ܩܐ ܛܘܦܣܐ ܐܢܐ ܫܘܠܛܢ̈ܐ ܠܐ ܝܬܒܝ ܗܘܘ ܟܠܗ ܕܘܢܝܐ. ܬܪܣܝ ܥܠܡܐ. ܩܕ ܡܓܘܓܝ ܥܠܡܐ ܚܝܘܬܗ. ܣܒܒ ܐܘܦ ܐܢܝ ܡܢ ܐܠܗܐ ܝܠܗ ܚܘܟܡܐ. ܟܐ ܗܕܟܐ ܝܠܗ ܒܢܝ̈ ܐܘܡܬܝ، ܐܫܘܪ̈ܝܐ ܕܗܘܚ ܚܕܝܐ ܦܨܝܚܐ، ܠܐ ܙܕܥܚ، ܨܒܘܬܢ ܓܘ ܪܩܝܥܐ ܒܚܙܝܐ ܝܘܚ ܐܚܢܢ، ܓܘ أفق ܒܚܙܝܐ ܝܘܚ، ܓܘ horizon ܒܚܙܝܐ ܝܘܚ، ܓܘ ܕܐܗܐ ܐܘܦܩܐ ܫܦܝܪܐ ܒܚܙܝܐ ܝܘܚ ܐܬܘܪ ܒܕ ܝܬܒܐ. ܘܒܢܝ̈ ܐܘܡܬܝ ܠܐ ܓܒܝܬܘܢ ܗܐ ܚܕ ܝܘܡܐ ܐܬܘܪ ܒܬ ܗܘܝܐ ܪܒܐ ܐܬܘܪ ܗܐ. ܐܢ ܬܢܚ ܡܢܕܝܢ̈ܐ ܒܘܫ ܓܘܪ̈ܐ ܠܐ ܓܒܝܬܘܢ، ܒܚܟܡܐ ܠܪܒܐ ܕܘܟܢ̈ܐ ܡܢܕܪܫ ܓܘ ܕܥܬܝܕ. ܡܘ ܣܒܒ؟ ܬܚܡܢܬܗ ܨܦܝܬܐ ܝܠܗ، ܓܘܪܬܐ ܝܠܗ. ܘܝܗܘܐ ܘܡܪܝܐ ܐܠܗܐ ܡܢܕܪܫ ܡܕܥܪܗ. ܐܝܢܐ ܕܐܟܝ ܕܐܡܝܪܝ، ܬܟܠܬ ܐܘܦ ܥܠܡܢ ܕܓܘ ܨܠܘܬܐ ܝܠܗ، ܐܕܝܐ ܐܝܬܠܗܘܢ ܠܫܢ̈ܐ ܦܪ̈ܝܫܐ ܦܪ̈ܝܫܐ ܨܠܘܝܐ ܝܢܐ، ܠܫܢ̈ܐ ܦܪ̈ܝܫܐ ܦܪܡܘܝܐ ܝܢܐ. ܐܝܢܐ ܬܟܠܬ ܐܘܦ ܠܫܢܐ ܣܦܪܕܝܐ ܡܨܝ ܗܘܐ ܨܠܝ ܗܘܐ. ܠܐ، ܐܢܝ ܨܠܘܝܬ̈ܐ ܕܓܢܗ، ܟܠ ܚܕ ܐܬܘܪܝܐ ܩܐ ܓܢܗ ܙܘܪܙܐ ܝܠܗ ܚܕܟܡܐ ܨܠܘܝܬ̈ܐ ܡܢ ܠܒܗ. ܐܝܓܗ ܛܪܐ ܛܡܒܠ، ܐܝܓܗ ܓܘܓ ܓܘ ܓܕܐ، ܐܝܓܗ ܕܝܠܗ ܓܘ ܒܝܬܐ، ܐܝܓܗ ܕܡܟ، ܐܢ ܨܠܘܝܬ̈ܐ ܛܟܣܝ̈ܐ ܫܘܠܐ ܠܐ ܝܕܥܝ ܠܗܘܢ، ܡܢ ܣܒܒ ܐܢܝ ܒܚܕ ܠܫܢܐ ܐܚܪܢܐ ܝܗܘܐ، ܠܐ ܦܪܡܝ ܗܘܐ ܠܗܘܢ. ܐܝܓܗ ܐܠܝ ܠܐ ܝܠܝܦܐ. ܘܩܐ ܗܕܟ ܐܘܦ ܬܐܬܢ ܠܐ ܗܘܐ ܓܪܝܫܐ ܙܚܡܬ ܩܕ ܡܠܦܝ ܠܗܘܢ، ܣܒܒ ܥܕܢܐ ܐܢܝ ܠܐ ܦܪܡܝ ܠܗܘܢ ܨܦܝܝ. ܘܐܢܝ ܠܐ ܝܬܒܝ 24 ܨܒܝܚ ܕܡܠܦܝ ܥܠܡܐ. ܐܝܢܐ ܝܗܘܐ ܒܠܫܢܐ ܕܓܢܢ ܠܐ ܝܠܗ ܣܢܝܩܬܐ ܕܡܠܦܝ ܠܗܘܢ، ܣܒܒ ܝܕܥܝ ܠܗ ܠܫܢܐ. ܐܚܟܝ ܚܕ ܬܠܬܐ ܐܪܒܥܐ ܓܗ̈ܐ ܐܝܟ ܕܐܝ ܚܕ ܙܡܪܬܐ ܙܡܪܐ ܟܬܒ ܠܗ ܡܘ ܝܠܗ، ܒܝܠܦܝ ܠܗ ܡܠܦܐ ܣܒܒ ܙܡܪܬܐ ܝܠܗ. ܠܫܢܐ ܝܠܗ. ܐܗܐ ܠܫܢܐ ܣܦܪܕܝܐ ܒܢܝ̈ ܐܘܡܬܝ ܦܝܫܐ ܝܠܗ ܙܠܝܡܐ، ܦܝܫܐ ܝܠܗ ܩܛܝܠܐ، ܦܝܫܐ ܝܠܗ ܥܓܙܐ. ܐܘܪܚܐ ܕܡܫܝܚܐ ܒܐܘܪܚܐ ܕܠܫܢܐ ܣܦܪܕܝܐ ܠܐ ܦܝܫܠܗ ܡܘܚܙܝܬܐ، ܦܝܫܠܗ ܛܘܫܝܬܐ. ܘܡܪܝܐ ܐܠܗܐ ܗܠ ܐܕܝܐ ܬܩܬܘܩܐ ܝܠܗ ܘܡܚܝܐ ܝܠܗ ܡܫܝܚܐ، ܐܝ ܡܫܪܩܬܐ ܐܡܪ ܠܗ ܦܘܠ ܥܒܕܝܬܘܢ، ܦܘܠ ܥܒܕܝܬܘܢ، ܦܘܠ ܥܒܕܝܬܘܢ، ܕܘܪܘܢ ܓܘ ܥܠܡܐ ܒܠܫܢܐ ܕܓܢܘܟܘܢ. ܝܠܐ ܙܥܘܪܐ ܕܘܠ ܬܝܒܐ ܬܡܐ ܠܫܢܐ ܣܦܪܕܝܐ، ܐܗܐ ܠܫܢܐ ܠܐ ܝܠܗ ܦܪܡܘܝܗ. ܐܗܐ ܕܘܠ ܡܚܝܐ ܒܘܓܐ ܒܢܝ̈ ܐܘܡܬܝ، ܡܪܝܐ ܡܫܝܚܐ ܕܘܠ ܡܚܝܐ ܐܗܐ خطر. ܕܘܪܘܢ، ܕܘܪܘܢ. ܥܒܘܕܘܢ ܒܠܫܢܐ ܐܪܡܝܐ، ܐܝܢܐ ܥܒܘܕܘܢ ܒܠܫܢܐ ܣܦܪܕܝܐ ܙܐ. ܬܡܐ ܙܘܕܐ ܕܪܙܐ، it's okay. ܐܦܢ ܥܒܕܝܬܘܢ ܓܘ ترجمة ܚܕܟܡܐ ܚܠܛܐ ܡܘ ܒܬ ܗܘܐ. ܒܘܫ ܨܦܝܝ ܒܠܫܢܐ ܚܕܬܐ ܗܘܝ ܩܕ ܟܠ ܚܕ ܣܒܬܐ، ܣܒܐ، ܨܒܝܐ، ܥܠܝܡܐ، ܥܠܝܡܬܐ، ܟܠܗ ܦܪܡܝ ܠܫܢܐ ܕܓܢܗ. ܩܕ ܗܘ ܗܝ ܪܘܚܐ ܕܩܘܕܫܐ ܥܒܪܐ ܓܘܗ. ܝܣܪܝ ܒܡܫܝܚܐ، ܒܥܝ ܠܗ ܒܙܘܕܐ، ܦܪܡܝ ܠܗ ܒܙܘܕܐ. ܚܕ ܡܢܕܝ ܕܠܫܢܐ ܕܠܐ ܝܠܗ ܓܢܗ، ܠܐ ܝܢܐ ܦܪܡܘܝܐ. ܡܘ ܡܢܕܝ ܡܣܟܢ̈ܐ ܬܝܒܐ ܝܢܐ، ܚܕ ܓܗܐ ܫܒܩܝ ܒܚܘܝܢܐ، ܗܠ ܕܥܕܢܐ ܕܡܩܪܒܝ ܠܗܘܢ ܩܘܪܒܢܐ. ܠܐ ܝܠܗ ܚܩ. ܡܫܝܚܐ ܠܐ ܩܒܠ ܠܗ، ܗܘܐ ܠܗ ܚܕ ܠܐ ܩܒܠ ܠܗ. ܒܬܢܝܐ ܦܪܡܘܝܐ ܝܬܘܢ ܐܗܐ ܠܫܢܐ ܕܗܡܙܘܡܢ ܡܢܘܟܘܢ؟ ܗܕܟܐ ܒܐܡܪ ܗܘܐ ܠܗܘܢ. ܒܬܢܝ ܠܐ، ܠܐ. ܚܪܬܐ ܒܗܡܙܡ ܠܗܘܢ ܒܠܫܢܐ ܣܦܪܕܝܐ، ܐܗܐ ܠܫܢܐ ܡܘܕܝ ܦܪܡܘܝܐ؟ ܒܬܢܝ ܗܐ، ܐܗܐ ܝܠܗ. ܗܐ، ܒܕܐܗܐ ܒܗܡܙܡܢ ܡܢܘܟܘܢ. ܐܢܐ ܢܝܫܝ ܝܠܗ ܕܡܦܪܡ ܡܢܘܟܘܢ. ܝܐ ܩܐ ܚܕ ܐܦܪܝܩܝܐ ܒܠܫܢܐ ܕܐܦܪܝܩܝܐ. ܐܕܝܐ ܩܫܝܐ ܒܠܫܢܐ ܕܐܦܪܝܩܝܐ ܗܡܙܡܝ. ܐܚܟܝ ܐܚܢܢ ܦܝܫܠܢ، ܐܗܐ ܡܢܕܝ ܠܐ ܝܠܗ ܒܫܪܝܐ. ܘܐܝܡܢ ܒܬ ܫܪܝ ܠܗ؟ ܥܠܡܐ ܓܪܓ ܗܝܪܚ، ܣܒܒ ܐܚܢܢ ܓܢܝܢ ܥܠܡܝܐ ܙܐ ܓܪܓ ܗܝܪܚ. ܐܚܢܢ ܚܕܟܡܐ ܝܕܥܚ ܣܦܪܝܘܬܐ، ܫܘܠܐ ܓܪܓ ܓܡܥܝ ܗܘܝ ܕܣܝܬ̈ܐ، ܝܬܒܝ ܚܕܪ̈ܐ ܕܥܠܢ̈ܐ، ܥܒܪܝ ܓܘܗ ܬܪܓܡܝ ܠܗܘܢ، ܠܐ ܓܪܫܐ ܪܒܐ. ܦܪܩܝ ܠܗܘܢ. ܩܕ ܚܪܬܐ ܥܒܕܝ ܬܪܝ ܐܪ̈ܙܐ، ܕܒܠ، ܚܕ ܡܢ ܠܫܢܐ ܐܪܡܝܐ، ܚܕ ܡܢ ܒܠܫܢܐ ܥܬܝܩܐ، ܒܠܫܢܐ ܣܘܕܝܐ. ܐܘܬ ܠܫܢܐ ܣܘܕܝܐ، ܬܚܡܢ ܚܕܐ ܒܟܬܐ ܣܘܕܐ ܬܝܒܬܐ ܝܠܗ، ܬܐ ܓܗܐ ܩܕܡܝܬܐ ܒܫܡܥܐ ܝܢܐ ܟܠܗ ܚܒܪ̈ܢܐ ܒܠܫܢܐ، ܟܠܗ ܙܡܪ̈ܝܬܐ ܕܥܘܡܪܐ ܒܠܫܢܐ ܚܕܬܐ. ܦܪܡܘܝܐ ܝܠܗ، ܥܓܒܐ، ܒܚܒܪ̈ܢܐ ܕܚܩܪܐ ܕܡܫܝܚܐ. ܘܐ، ܬܢܝ ܐܢܐ ܠܐ ܝܘܢ ܫܡܝܥܬܐ. ܠܐܟܐ ܒܣܝܪܐ ܝܠܗ ܙܘܕܐ ܒܡܫܝܚܐ، ܠܐܟܐ ܗܝܡܢܘܬܐ ܠܐ ܝܠܗ ܐܚܟܝ ܡܠܒܐ ܐܢܫܐ ܗܡܢ، ܐܝܢܐ ܓܪܓ ܦܪܡܝ ܠܗܘܢ ܠܒ ܚܒܪܐ ܝܠܗ، ܐܝܡܢ ܕܐܟܝ ܒܥܝܬ ܐܢܬ ܡܫܝܚܝܐ؟ ܒܫܡܥܬܐ، ܢܬܘܟ. ܐܚܪ̈ܢܐ ܗܡ ܟܪܙܐ ܝܢܐ ܩܬܘܟ، ܗܘܝ ܡܫܝܚܝܐ. Missionaries ܗܕܟܐ ܫܘܪܝ ܝܢܐ ܗܡܙܘܡܐ، ܐܚܪ̈ܢܐ ܫܡܝܥܐ ܝܢܐ، ܢܬܐ. ܩܘܪܒܢܘܟܘܢ ܪܓܘܓ ܐܠܝܣ ܝܠܕܐ ܒܢܝ̈ ܐܘܡܬܝ، ܘܐܝܓܗ ܐܘܦ ܙܐ ܒܐܘܡܬܐ ܐܬܘܪܝܬܐ ܒܢܝ̈ ܐܘܡܬܝ ܠܐ ܗܕܟܐ ܩܐ ܐܬܘܪ ܙܐ. ܐܘܦ ܐܝ ܒܗܡܙܡܬܐ، ܐܚܪ̈ܢܐ ܫܡܥܝ. ܐܚܢܢ ܗܡܙܘܡܐ ܝܘܚ ܫܡܥܝܡܘܢ. ܘܐܝܬܠܢ ܗܩܘܝܬܐ ܕܗܡܙܡܚ ܙܐ ܒܡܪܢ ܙܐ، ܐܡܕܝ ܒܪܟ ܠܗ. ܠܐ ܝܘܚ ܒܙܠܡܐ ܠܗܝܫ ܚܕ ܥܠܡܐ. ܐܢܝ ܙܠܝܡܐ ܝܢܐ ܥܠܢ، ܐܚܢܢ ܕܝܘܚ ܡܪܢ ܡܚܙܘܝܗ. ܚܕ ܐܢܫܐ ܕܐܝܕܗ ܒܠܝܣܬܐ ܝܠܗ، ܐܡܪܐ ܐܝܕܝ ܡܪܥܐ ܝܠܗ، ܐܝܕܝ ܒܠܝܣܬܐ ܝܠܗ. ܐܝܓܗ ܡܕܥܝ ܠܗ ܡܢܝ ܝܠܗ ܒܠܝܣܬܐ ܐܝܕܘܟ، ܐܡܪܐ ܥܪܒܝܐ، ܩܘܪܕܝܐ، ܐܘ ܐܚܪܢܐ، ܐܘ ܐܚܪܢܐ. ܐܝܕܝ ܒܠܣܘ ܝܠܗ ܟܠ ܝܘܡ ܓܪܡܝ ܛܒܚܘ ܝܠܗ. ܐܝܬܠܘܟ ܗܩܘܝܬܐ. ܩܘܪܒܢܘܟܘܢ ܪܓܘܓ ܐܠܝܣ ܝܠܕܐ، ܘܗܠ ܚܘܪܙܐ ܕܒܐܬܝܐ ܝܠܗ ܒܫܒܩܢ ܒܫܠܡܐ ܘܦܘܫܘܢ ܒܫܝܢܐ.